အကျုံးလုပ်ပြီးဝိလျမျိုးစွာသတ္တဝါတို့ချမ်းသာမှုကိုရှင်းရှုရေးကောင်းမြတ်သောစိတ်စေနာဖြင့်ကတ္တဝါများစွာဘုရားရှင်သည်ဟောကြားတော်မူခဲ့သည့်တရားထားလင်းဖို့တဲ့ထိုက်တန်သည့်အလွန်တရားကြားရနားရခဲ့သောသောတတ္တသဟာဂါထာကိုရုပ်ပတ်သရေဆေဝါကိုအကောင်းမွန်ရိုသေးစွာနာကြားကြကုန်လောတကယ်လေးဝါမဟာရသာတပိဟောတိသမဂမော သနံပါတိတံမေဒီနာသဗ္ဗိဘုဟုသင်္ဂမောသဗ္ဗိရေဝသမာတိထသဗ္ဗိကုပိထသန္နဝံတဒသတ္တမမညာယသေယောဟောတိနဗ္ဗပိယောဇီရံတိဝေရသရထသူစိတ်တာအထောသရေရံပိသရံဥပေတိတတင်စတမောနသရံဥပေတိတံတောဟဝေသဗ္ဗိဘဝေရယံတိနဘေစဒူရေပထဝေစဒူရေ ဗာရံသမုဒ္ဒတာတရာဟုတူရေတရောဝေဒူရတရံဝရံဒီတင်စတမအတတင်စရာဇဂိန္ဒေဝမဟာရာဇသဗ္ဗိဟောတိသမဂမောသနံပါလေတိတံတိနာသဗ္ဗိဘဟုတံဂမောသဗ္ဗိရေဝသမာတိထသဗ္ဗိကုပိထသန္နဝံတဒံတတ္တမမညာယသေယောဟောတိနဗ္ဗပိယော ဒီရန်ဒီဝေရာဇရထသူစိတ်တာအတောသရီရံပိဇရံဥပေတိတေသာတမောနာဇရံဥပေတိသံတော်ဟွေသဗ္ဗိဘဝေရံတိနဘေစဒူရေပထဝေစဒူရေဘာရံသမုဒ္ဒတာတရာဟုဒူရေသရောဟဝေဒူရတရံဝရံဒီတေသတမအတတင်းစရာဇာဣဒုတ္တံဒေသနာတော်ရွတ်ပါသောကုသကောက်မှုယေဖို့ဘာကကိုတောသောနတောင်သောနမြို့သောနယွာသောန ယောဂဇောဘုံမစိုးအာကာသဇောမြေသောနာယေသောနာသာသနာရောသောနာသမုဒ္ဒယာသောနာဗလာကဏပစ္စုံနာသတုလောကပါလနတရားပြမအတုရာယမနဂါကလုံကောမယကံဝိဇာဇောတိတုတိမစပြုရေ30ခုကျင်လီကုန်သောဝိနည်းမျိုးစွာတတ္တဝအနန္တတို့ဟာတတ္တဝအာလုံးတို့အားအမြအမြအမြပြေဝေပါကုအမြယူတော်မူကြပါ အားလုံးကိုအမျှရယူကိုယ်စိတ်နှစ်ဖြာချမ်းသာကြသည်ဖြစ်ကြပါစေကုန်သော